ຄຳເຕືອນ, ເນື້ອຫາສຳຄັນ, ຖ້າທ່ານຈະດູໜັງເຕັມ ຂໍອອກຈາກນີ້. ຜູ້ຊົມອາຍຸມາກກວ່າ 18 ປີ, ເດັກຄວນຢູ່ໃນການດູແລຂອງແພດ. ຜູ້ຊົມຢູ່ຄົນດຽວ, ແນະນຳໃຫ້ຫາໝອນຂ້າງມາກອດໄວ້. ກະລຸນາກອດແຟນຂອງທ່ານໃຫ້ແນ່ນອນ. ຮັບຊົມຢ່າງສຸກ. ຂອບໃຈ. ເປີດເລື່ອງມາທີ່ກາງດຶກຄືນໜຶ່ງທີ່ມີອາມ່າກຳລັງເຮັດພິທີບາງຢ່າງທີ່ເປັນຄວາມເຊື່ອກ່ຽວກັບຊອງສີແດງ ແລະ ມີພື້ນຖານມາຈາກປະເພນີຂອງຈີນທີ່ເລີກວ່າການແຕ່ງງານກັບຜີ. ສິ່ງທີ່ເກີດຂຶ້ນເມື່ອສາມາດບໍ່ສຽດໃນຄອບຄອງທີ່ເສຍຊີວິດກ່ອນແຕ່ງງານ, ໂດຍຄອບຄອງຈະວາງຊອງສີແດງທີ່ມີເງິນ ຫຼື ຂອງຂວັນໄວ້ບົນແທ່ນ ແລະ ຖ້າເມື່ອມີຄົນເກັບຊອງນັ້ນໄດ້, ບຸກຄົນນັ້ນກໍຈະຕ້ອງເຮັດພິທີແຕ່ງງານກັບວິນຍານຂອງຜູ້ຕາຍ. ສິ່ງຖ້າຫາກບໍ່ເຮັດຕາມ ກໍຈະຕ້ອງເຜື່ອນກັບຄວາມໂສກຫຼາຍໆປະການ. ຈາກນັ້ນ, ພາບກໍໄດ້ຕັດມາທີ່ຈິມແຫ່ງໜຶ່ງທີ່ມີນາຍຕຳຫຼວດຮູບອ່ອງຢ່າງອຸງມິງຫັນກຳລັງຍ້ອນວຽນ ແລະ ລຳລອດໜຸ່ມເກຍຄົນໜຶ່ງທີ່ມີສາຍລາຍງານວ່າມີສິ່ງຜິດກົດໝາຍໄວ້ໃນຄອບຄອງ. ແຕ່ທົ່ວການຈັບກຸມຂອງອູຫິມທ່ານນັ້ນກໍໄດ້ໃຊ້ກຳລັງລຸນແຮງເກີນກວ່າເຫດດ້ວຍທັດສະນະທີ່ບໍ່ຄ່ອຍດີຕໍ່ຄົນຮັກເພດດຽວກັນຂອງເຂົາ. ແລະ ໃນວັນຖັດມາທີ່ເຂົາໄດ້ຈົບກັບລິນຊື່ຊິງ, ຕຳຫຼວດສາວສວຍທີ່ເຮັດງານຮ່ວມກັນ, ໂດຍເອນັ້ນມັກຈະໂດນແຊວ. ເອທຳງານຊ່ວຍໆຕິດເຂັມກະດັດໃນວັນວານ, ບໍ່ຄ່ອຍຈະມີຜົນງານອະໄລ. ຊິ່ງລິນຊື່ຊິງກໍໄດ້ເດີນມາບອກກັບອູມິງຫັນວ່າ ເອໄດ້ຍິນຈາກພວກກອງຍ່ອງຄາງວ່າມີຄົນຮ້ອງແລ່ນເລື່ອງທີ່ເຂົາໄປໃຊ້ກຳລັງຈາກໜຸ່ມເກຍຢ່າງລຸນແຮງໄປເມື່ອວານ. ຖ້າບອກວ່າເປັນເພາະວ່າເຂົານັ້ນເປັນພວກຮຽດເພດ ແລະ ສັກພັກຜູ້ກອງກໍໄດ້ເດີນມາຄຸຍກັບອູມິງຫັນວ່າເຂົາໜ້າຈະໂດນໂທດໃນພາຍຫຼັງ. ແລະ ໃນຈັງຫວະນັ້ນເອງ ກໍມີສາຍລາຍງານເຂົ້າມາວ່າມີອະດີດຄົນຄ້າສິ່ງເສບຕິດກຳລັງຫຼົບໜີ. ສິ່ງທີ່ອູມິງທ່ານໄດ້ຍິນແບບນັ້ນ, ເຂົາກໍໄດ້ລີບເລັ່ງຂັບລົດອອກມາກັບລິນຊື່ຊິງໄລ່ຕາມຈາກຜູ້ຕ້ອງຫາໃນທັນທີ. ຊຶ່ງການຂັບລົດໄລ່ຈາກນັ້ນກໍເປັນໄປຢ່າງທຸລັກທຸເລ, ເອົາບຸກຄົນຕ້ອງຫາກຍັງໂຍນຂອງກາງຖິ້ງໃນລະຫວ່າງຂັບລົດຫຼົບໜີອີກດ້ວຍ. ດັບຊ້ຳອູມິງທ່ານກໍຍັງຂັບລົດມາຕິດທີ່ຂອບແທ່ນ, ສິ່ງທີ່ເພີ່ມເຫັນທ່າຈະບໍ່ດີ, ລິນຊື່ຊິງຈຶ່ງໄດ້ບອກໃຫ້ເຂົາໄປເກັບຂອງກາງທີ່ຜູ້ຕ້ອງຫາໂຍນຖິ້ມ, ສ່ວນເອນັ້ນກໍໄດ້ອອກວິ່ງໄລ່ຈັບຜູ້ຕ້ອງຫາ. ຈົນໃນທ່ານສຸດທ້າຍ, ລິນຊື່ຊິງກໍໄດ້ຈັບຕົວຜູ້ຕ້ອງຫາເອົາໄວ້ໄດ້, ສ່ວນທາງອູຍິງຫັນນັ້ນ ກໍໄດ້ເດີນໄລ່ເກັບຂອງກາງທີ່ລ່ນຕາມທາງ ແລະ ກໍໄດ້ພູດບັນຢ່າງນ້ອຍໃຈວ່າຕົວເອງເປັນຜູ້ຊາຍແທ້ໆ, ທຳໃຜຈະຕ້ອງມາຕາມເກັບຂອງກາງແທນທີ່ຕົນເອງຈະໄດ້ໄລ່ຈັບຜູ້ຕ້ອງຫາ. ກະທັ່ງເຂົາໄດ້ເດີນໄລ່ເກັບມາເລື້ອຍໆ ຈົນໄດ້ຈົບກັບຊອງສີແດງຊອງໜຶ່ງ, ສິ່ງທີ່ເຂົາໄດ້ເທົ່າເອົາຂອງຂອງງານອອກມາ, ເຂົາກໍໄດ້ຈົບກັບເສັ້ນຜົມດ້າຍແດງພໍກັບເງິນ ແລະ ຂອງແປກໆຢູ່ດ້ານໃນ. ແຕ່ແລ້ວໃນຈັງຫວະນັ້ນ, ອາມ່າທີ່ທຳພິທີໃນຕອນຕົ້ນເລື່ອງກໍໄດ້ໂຜດອອກມາ ແລະ ຊີ້ໄປຢ່າງເຂົາ ພໍກັບສົ່ງສັນຍານໃຫ້ກັບຄົນທີ່ຢູ່ລອບໆບໍລິເວນໄດ້ເຂົ້າມາແສງຄວາມດີໃຈກັບອາມ່າ ແລະ ພໍທາງອູມິງຫັນທີ່ເຫັນແບບນັ້ນ, ເຂົາກໍໄດ້ແສງຕົວວ່າເປັນຕຳຫຼວດ ແລະ ບອກວ່າເຂົາແຄ່ມາເກັບຂອງກາງເສຍ ກ່ອນທີ່ຈະວາງຊອງແດງນັ້ນກັບລົງພື້ນ. ໂດຍໃນຈັງຫວະນັ້ນ, ອູມິງທ່ານກໍໄດ້ເຫັນຮູບທຳທີ່ຢູ່ໃນຊອງແດງ, ສິ່ງທີ່ມັນກໍເປັນຮູບທຳຜູ້ຊາຍ. ແລະ ພໍອູມິນທີ່ເຫັນແບບນັ້ນ, ເຂົາກໍເຮັດຮູບກະລັດຂຶ້ນມາທັນທີ ທີ່ໄດ້ເຫັນວ່າເຂົານັ້ນອາດຈະໄດ້ແຕ່ງງານກັບຜີຜູ້ຊາຍ, ສິ່ງທີ່ເຂົາເອງກໍຮູ້ດີຢູ່ແລ້ວກ່ຽວກັບປະເພນີການແຕ່ງງານກັບຜີ, ຖ້າເກີດວ່າເພື່ອໄປເກັບຊອງແດງຂຶ້ນມາ. ແຕ່ອາມ່າກໍໄດ້ບອກວ່ານີ້ມັນສະໄໝໃດກັນແລ້ວ, ໂດຍບໍ່ມີລະດັບໃດແລ້ວ, ໂລກມັນເປີດກວ້າງ, ບໍ່ວ່າຈະໃຜ ຫຼື ເພດໃດກໍສາມາດແຕ່ງງານກັນໄດ້. ແຕ່ໃນໂລກວິນຍານກໍບໍ່ຕ່າງກັນຫຼອກ. ສິ່ງທີ່ອູມິງຫັນໄດ້ຍິນແບບນັ້ນ, ເຂົາກໍໄດ້ບອກວ່າເຂົາບໍ່ຢາກແທງ, ແຕ່ບໍ່ຢາກວັດກ່ອນຈະວາງຊອງແດງລົງທີ່ພື້ນຕາມເດີມ. ແລະ ໃນຂະນະດຽວກັນ, ລິນຊື່ຊິງກໍໄດ້ມາເລີຍເຂົ້າໄປພໍດີ. ແຕ່ກ່ອນທີ່ເຂົາໜ້າຈະເດີນຈາກກຸ່ມອາມ່າໄປ, ເພື່ອນຂອງອາມ່າຄົນໜຶ່ງກໍໄດ້ພູດເຕືອນວ່າ ຄົນທີ່ຮີບຊອງແດງໄດ້ແລ້ວ ແລະ ບໍ່ຍອມແຕ່ງງານດ້ວຍ ກໍຈະຊວຍ ແລະ ໂຊກຮ້າຍໄປຕອນຊີວິດ. ແຕ່ອຸງມິງຫັນກໍໄດ້ບໍ່ສົນໃຈ, ແຖມກໍຍັງທ້າຍວ່າເຂົານັ້ນເປັນຕຳຫຼວດ, ເຂົາບໍ່ເຄີຍກົວເລື່ອງອະໄລສິ່ງນີ້ຫຼອກ ແລະ ກໍຫັນຫຼັງເດີນຈາກໄປ. ແຕ່ແລ້ວອຸງມິງຫັນທີ່ໄດ້ກັບມາທີ່ສຳນັກງານ, ອ້າຍເຂົາກໍຕ້ອງແປກໃຈເມື່ອຈູ່ໆມີຊອງສີແດງມາວາງໄວ້ທີ່ໂຕະທຳງານຂອງເຂົາ. ແຕ່ເຂົາກໍທຳເປັນບໍ່ສົນໃຈ ກ່ອນຈະຂະຫຍຳຊອງນັ້ນຖິ້ມລົງຖັງຂະແຈ. ແລະ ໃນຈັງຫວະນັ້ນກໍມີແມ່ບ້ານມາເກັບຂະແຈໄປພໍດີ. ແລ້ວສັກພັກຜູ້ຄອງກໍໄດ້ເດີນມາບອກກັບເຂົາວ່າ ວັນເສົາທີ່ຈະເຖິງນີ້ ເຂົາຄົງເປັນງານແຕ່ງງານຂອງທ່ານລອງ, ບໍ່ໄດ້ກໍເລີຍນຳເງິນໃສ່ຊອງສີແດງ, ອາດຈະຝາກໃຫ້ອູມອກອີກທ່ານນັ້ນເອົາໄປໃຫ້ແທນ. ແລະ ພໍອູມິງຮັນທີ່ໄດ້ຍິນແບບນັ້ນ, ເຂົາກໍເພິ່ງຕລັດຮູ້ວ່າ ຊອງແດງບົນໂຕະທີ່ເຂົາໄດ້ເຫັນ ແທ້ຈິງແລ້ວມັນເປັນເງິນຂອງຜູ້ກອງທີ່ຈະຝາກໄປນານແປງ ແລະ ພໍຮູ້ແບບນັ້ນ ເຂົາກໍໄລ່ອອກວິ່ງຕາມປ້າແມ່ບ້ານໄປ. ແຕ່ມັນກໍເຖິງຄາວຊວຍຂອງເຂົາ ເພາະວ່າລົດເກັບຂະແຈກໍດັນມາເກັບຂະແຈເອົາໄປແລ້ວ. ແຕ່ໃນລະຫວ່າງທີ່ອູຫິນຮັນວິ່ງຕາມລົດຂະແຈໄປ, ເຂົາກໍເໝືອນຈະມີອຸປະສັກຫຼາຍມາຂວາງກັນ ກ່ອນທີ່ເຂົາໜ້າຈະໂດນລົດຊົນເຂົ້າຢ່າງຈັງ ຈົນສະພາບຮ່າງຂອງເຂົານັ້ນບອບຊ້ຳຍັບເຍີນ. ແຕ່ແຄ່ນັ້ນກໍຍັງບໍ່ພໍ, ພໍກັບມາທີ່ສຳນັກງານອ້າຍເຂົາ, ເຂົາກໍຍັງໂດນຜູ້ບັງຄັບບັນຊາສັ່ງຍ້າຍໃຫ້ເຂົາເປັນປະຈຳຢູ່ທີ່ໂຮງພັກ ເນື່ອງຈາກສຸມກຽດທີ່ເຂົາໄປຈັບທຸ່ມລົງກັບພື້ນນັ້ນເປັນລູກຂອງຜູ້ອິດທິພົນແລ້ວ. ຫຼັງຈາກທີ່ເຂົາໄດ້ມາປະຈຳຢູ່ທີ່ໂຮງພັກ, ອູມິງຄັນກໍເຈີເຂົ້າກັບເລື່ອງແປກໆ ເມື່ອມີອາຍາກະກອນຄົນໜຶ່ງໄດ້ທັກເຂົາວ່າມີໃຜສັກຄົນທີ່ກຳລັງຕາມເຂົາຢູ່, ເຊິ່ງກໍຍັງເຈີກັບເລື່ອງເກືອບຕາຍ ເມື່ອເຂົານັ້ນເພື່ອໄປຢືມປືນທີ່ຍັງມີກະສຸນຢູ່ ກ່ອນທີ່ຈະມີສຽງອາມາແທລັກເຂົ້າມາໃນຫົວວ່າ ເຫັນຫຶງລະລັດວ່າອະໃດທີ່ເປັນໂຊກຊະຕາ ແລະ ມີໃຫ້ຕາຍຍັງໃດກໍບໍ່ພໍ. ເຊິ່ງເຫດການເກືອບຕາຍນີ້ ມັນກໍໄດ້ທຳໃຫ້ອູມິງຮັນຕັດສິນໃຈກັບໄປຫາອາມາ ເພື່ອທີ່ຈະໄດ້ທຳພິທີແຕ່ງງານກັບຜີ ໂດຍທີ່ເຂົາຈະໄດ້ໝົດຂໍ້ຊວຍໃນຊີວິດ ແລະ ໃນວັນງານກໍມີຍາດຍາດ ແລະ ເພື່ອນຂອງອາມາມາແສດງຄວາມຍິນດີກັບອາມາຢ່າງລົ້ນຫຼາມ. ແລະ ອາມາກໍໄດ້ພູດຄຸຍທຳຄວາມຮູ້ຈັກກັບອູມິງຮັນ ແລະ ໄດ້ບອກວ່າຜີທີ່ແຕ່ງງານກັບເຂົານັ້ນກໍແມ່ນແມ່ມາ ຫຼານຂອງອາມາເອງ, ກ່ອນຈະໄດ້ເປີດຮູບມາມາໃຫ້ເຂົາເບິ່ງ, ສິ່ງທີ່ອາມາກໍຍັງຄົງເສຍໃຈ ແລະ ຮ້ອງເຮັດວ່າແມ່ມາໄດ້ຈາກເອໄປຄວັນໄວອັນຄວນ, ເພາະມາມາກັບອາມານັ້ນຮັກກັນຫຼາຍ. ແລະ ອາມາກໍໄດ້ບອກກັບອູມິງຮັນວ່າ ໂຊກດີຫຼາຍທີ່ເຈີກັບເຂົາ, ເພາະມັນກໍທຳໃຫ້ອາມາໄດ້ຮັກສາຄຳພູດທີ່ໃຫ້ໄວ້ກັບແມ່ມາວ່າຈະຢູ່ຮ່ວມງານແຕ່ງຂອງມາມາ. ແຕ່ວ່າທາງພໍ່ຂອງແມ່ມາທີ່ໄດ້ເດີນເຂົ້າມາເຫັນງານແຕ່ງ, ເຂົາກໍດູຈະບໍ່ເຫັນດີທີ່ອາມາທຳແບບນີ້. ແຕ່ຖ້າແບບນັ້ນພິທີແຕ່ງງານກໍຍັງຄົງດຳເນີນຕໍ່ໄປຈົນເສັດສິ້ນ ແລະ ອູມິງຮັນກໍໄດ້ແຕ່ງງານກັບຜີມາມາຢ່າງສົມບູນແບບ. ຈາກນັ້ນ ອາມາກັບເພື່ອນໆກໍໄດ້ນຳຮູບພໍ່ມາປາຍຫຼຸມສົບຂອງມາມາມາຕັ້ງໄວ້ທີ່ບ້ານຂອງອູມິງຮັນ, ໂດຍອາຈານຜູ້ທຳພິທີກໍໄດ້ບອກວ່າ ເຂົາຈະຕ້ອງນອນຢູ່ກັບມາມາເປັນເວລາ 3 ມື້. ສິ່ງທີ່ອາມາ ແລະ ທຸກຄົນໄດ້ກັບໄປແລ້ວ, ອູມິງຮັນທີ່ຮູ້ສຶກລວກລວກກໍພະຍາຍາມປຸກຄວາມກ້າໃນຕົວ ແລະ ຮ້ອງຕະໂກນອອກມາວ່າເຂົານັ້ນບໍ່ເຄີຍກົວອະໃດ. ແຕ່ຖ້າໃນລະຫວ່າງທີ່ເຂົານັ້ນກຳລັງອາບນ້ຳຢູ່, ເຂົາກໍຮູ້ສຶກສຽວສັນຫຼັງວ່າກ່ອນທີ່ຈະເພື່ອທຳສະບູຂຶ້ນມາ, ມາແມກໍໄດ້ໂຜອອກມາໃຫ້ເຂົາເຫັນ, ສິ່ງທີ່ສະພາບຮ່າງວິນຍານຂອງມາມານັ້ນກໍດູເໝືອນກັບຄົນປົກກະຕິທຸກຢ່າງ. ແລະ ພໍອົງທ່ານທີ່ເຫັນແບບນັ້ນ, ເຂົາກໍພະຍາຍາມທີ່ຈະໄລ່ໃຫ້ມາໄປ, ກໍໄລ່ບອກວ່າຈະໄປໃສກໍໄປອີຕຸດ, ແຕ່ມາມາທີ່ໄດ້ຍິນແບບນັ້ນ ກໍຍິ່ງໂຜລອກຂຶ້ນໄປນັ່ງບ່ອນໄລ່ຢ່າງໃກ້ຊິດ, ຈົນອູອີກທ່ານຕ້ອງຮ້ອງໂວຍວາຍສຽງດັງຮ້ອງໄດ້ອີຕຸດ ອີຕຸດຢູ່ແບບນັ້ນ, ຈົນແມ່ມາທີ່ພູດຂູ່ວ່າເຂົາຈະໃຫ້ໂອກາດອີກຄັ້ງ, ຈະເລີກເຂົາວ່າອີຕຸດ ຫຼື ຄຸນສາມ, ແຕ່ອູມິງທ່ານກໍຍັງເລີກອີຕຸດ, ມອງຈຶ່ງໄດ້ກາຍຮ່າງເປັນຜີທີ່ໜ້າກົວຂຶ້ນລໍກ່ອນທີ່ຈະເຂົ້າສິງຮ່າງອູມິງຮັນທີ່ຢູ່ໃນສະພາບປົກປິດອອກໄປເດີນເຕັ້ນຢູ່ທີ່ຖະໜົນສາທາລະນະໃຫ້ອັບອາຍ, ສິ່ງທີ່ມາມາທີ່ອອກຈາກທາງອູມິນຮັນກໍຕ້ອງຮ້ອງໂວຍວາຍອອກມາດ້ວຍຄວາມຕົກໃຈ. ແລ້ວໃນເຊົ້າວັນນັ້ນ, ອູມິງຮັນທ່ານກໍໄດ້ໄປຫາອາຈານທີ່ທຳພິທີແຕ່ງງານໃຫ້, ພໍກັບບອກວ່າມອບໝອນນັ້ນເຂົ້າສິງເຂົາຈິງ, ເຊິ່ງອາຈານກໍໄດ້ຖາມວ່າມັນຈະເປັນໄປໄດ້ຫຍັງໃດ, ເພາະວ່າການທີ່ຜີເຂົ້າເຖິງຄົນເປັນນັ້ນ ມັນກໍຈະຍິ່ງທຳໃຫ້ດວງວິນຍານນັ້ນບອບຊ້ຳ. ແຕ່ຖ້າຜີຍິ່ງເຂົ້າເຖິງຄົນນັ້ນນານໆ, ພະລັງງານຢ່າງທີ່ຢູ່ໃນຕົວຄົນເປັນສັກຄ່ອຍໆທຳລາຍດວງວິນຍານຈົນຂັ້ນທຳໃຫ້ດວງວິນຍານແຕກສະຫຼາຍໄປຕະຫຼອດການໄດ້ເລີຍ. ເຊິ່ງພໍອູມິງຮັນທີ່ໄດ້ຍິນແບບນັ້ນ, ເຂົາກໍໄດ້ຄິດໄປວ່າບໍ່ແນ່ວ່າໃນຕອນນີ້ດວງວິນຍານຂອງມາມາກໍອາດຈະແຕກສະຫຼາຍໄປແລ້ວກໍເປັນໄດ້. ແຕ່ຖ້າອູມິງທ່ານກໍໄດ້ຍັງຄົງມອງເຫັນດວງວິນຍານຂອງມາມາທີ່ເຂົານັ້ນນັ່ງຢູ່ບໍ່ໄກ. ແຕ່ຖ້າໃນຕອນນີ້ຮ່າງດວງວິນຍານຂອງມາມາທີ່ເພິ່ງເຂົ້າສິງຄົນເປັນອູມິງຮັນກໍດູຈະເລືອນລາງ ແລະ ອ່ອນແຮງເປັນຢ່າງຫຼາຍ. ແລະ ບໍ່ວ່າອູມິງຮັນຈະພະຍາຍາມລອງໃຫ້ອາຈານຫໍສຽງຄາຍຫາທາງແກ້ໃຫ້ມັນເປັນຜົນ, ສິ່ງທີ່ອາຈານກໍໄດ້ບອກວ່ານີ້ເປັນໂຊກຊະຕາທີ່ຖືກລິຂິດອາຍໄວ້ແລ້ວ, ຈຶ່ງບໍ່ສາມາດທີ່ຈະຝືນມັນໄດ້, ກ່ອນທີ່ຈະໄດ້ບອກວ່າໃນຊາດທີ່ແລ້ວ ອູມິງຮັນກັບມາມາມີຄວາມສຳພັນທີ່ລຶກຊຶ້ງກັນຢ່າງຫຼາກ. ດ້ວຍຊາດທີ່ແລ້ວ ອູມິງທ່ານນັ້ນເປັນໝາທີ່ແມ່ມານັ້ນເລີຍອາຍໄວ້ນັ້ນເອງ. ໂດຍທີ່ມອບໝອນນັ້ນຍັງຄົງຢູ່ໃນໂລກຄົນເປັນ. ເພ ພາະວ່າເຂົານັ້ນຍັງຄົງມີຫວັງຢູ່ທີ່ມີ ສິ່ງທ້າວອູມິງຫັນທຳໃຫ້ມາມອບນັ້ນໝົດຫວັງໄດ້ ມາມອບກໍໄປເກີດໃໝ່ເອງ ນີ້ກໍເປັນທາງອອກດຽວຂອງເຂົາ. ຈາກນັ້ນວູບິນທີ່ກັບມາຮອດບ້ານກໍຈູດທູບທຽນໃຫ້ນາງເມົາຢາຕາມທີ່ອາຈານເວົ້າໄວ້ ເພາະວ່າກິ່ນທູບຈະຊ່ວຍຟື້ນຟູຈິດວິນຍານຂອງນາງເມົາ ແລ້ວກໍໄດ້ຂໍໂທດຕໍ່ທ້າວເມົາໃນຄຳເວົ້າທີ່ບໍ່ດີທີ່ໄດ້ກ່າວໃນມື້ວານນີ້. ໂທຫາມຊໍຄຸນຊາມ ແລະ ອີກຜູ້ໜຶ່ງທີ່ຖາມວ່າເມົາມົວເຖິງຄວາມປາດຖະໜາກ່ອນຈະຕາຍ ເພາະຄວນຊ່ວຍຕົນເອງເພື່ອໃຫ້ໝໍໄດ້ເກີດໃໝ່ໃນບາງຈຸດ. ທ່ານໝໍກ່າວວ່າ ແນ່ນອນວ່າລາວຢາກຢຸດໂລກຮ້ອນ ແລະ ຊ່ວຍເຫຼືອໝີຂົ້ວໂລກໃຕ້ ແຕ່ມັນເບິ່ງຄືວ່າຍາກເກີນໄປສຳລັບລາວ. ດັ່ງນັ້ນ ທ່ານນາງແມວເມົາໄດ້ໃຫ້ວູແມງຮານເຂົ້າຮ່ວມບໍລິຈາກເງິນປະຈຳເດືອນໃຫ້ເວັບໄຊ The Save World ແລ້ວຖາມ ວູນູແຮນໄປເກັບຂີ້ເຫຍື້ອຢູ່ແຄມທະເລ ຄືດັ່ງທີ່ທ່ານນາງແມວເມົາໄດ້ເຮັດໃນຕອນທີ່ທ່ານຍັງມີຊີວິດຢູ່. ໃນຄວາມປາດຖະໜາທີສອງແມ່ນໃຫ້ວູແມງຮານເອົາມັນຊີມາເມົາໆ ແລະ ລ້ຽງມັນ, ແຕ່ວ່າໃນເວລານັ້ນວູເມົາໂດຍບໍ່ເຕັມໃຈ. ເມົາເມົາໄດ້ປະຕິບັດຕາມຄວາມປາດຖະໜາຂອງນາງມາ, ແຕ່ເມື່ອນາງມາເວົ້າວ່າ ລາວອາດຈະຊ່ວຍອູມິນຮານກັບຄືນສູ່ສຳນັກງານໃຫຍ່ຕາມປົກກະຕິ. ສິ່ງທີ່ອູເປັນເຂົາທີ່ໄດ້ຍິນແບບນັ້ນ, ທ່າທີຂອງເຂົາກໍຈະດູປ່ຽນໄປ ແລະ ເລີ່ມເຊື່ອຟັງມາເປັນສ່ວນໃຫຍ່ ແລະ ທຳຕາມຄຳສັ່ງ ແລະ ຄວາມຕ້ອງການທຸກຢ່າງ. ແລະ ຄວາມປະສົງຂອງແມ່ໆຕໍ່ມາກໍຄືການໄປທານຂໍ້ວັດກັບອາມ່າ, ພໍກັບລົບຂໍ້ວະພາບ ແລະ ນັ່ງປູກໃນເມືອງຂອງເຂົາ. ສິ່ງທີ່ອູມິງຫັນໄດ້ທຳຕາມຄວາມຕ້ອງການ, ແຕ່ກ່ອນທີ່ຈະລົບຂໍ້ວະໃນເມືອງຂອງແມ່ໆ ກໍເລີ່ມທຳໃຫ້ອູມິງຫັນເກີບປົດປະດັດ. ແລ້ວໃນເຢັນວັນນັ້ນ, ອູມິງຫັນໄດ້ຄຸຍກັບບໍ່ຂອງແມ່ໆກ່ຽວກັບດີຊົນແລ້ວນີ້ ທີ່ມັນທຳໃຫ້ແມ່ໆເຖິງແກ່ຄວາມຕາຍ. ອີກທັງທາງບໍ່ກໍບອກວ່າທາງຕຳຫຼວດບໍ່ຊ່ວຍຫາຄົນທີ່ກະທຳຄວາມຜິດ ໂດຍອ້າງວ່າລ້ອງວົງຈອນປິດແຖວນັ້ນເສຍ ກໍເລີ່ມປິດດີລົດຊົນແມ່ໆຕາຍໄປ. ແຕ່ພໍອູເຖິງເຂົາທີ່ໄດ້ຍິນແບບນັ້ນ, ເຂົາກໍພະຍາຍາມພູດແກ້ຕ່າງໃຫ້ກັບທາງຕຳຫຼວດວ່າອາດຈະບໍ່ມີຫຼັກຖານຫຼາຍພໍ ເພາະວ່າທາງຕຳຫຼວດນັ້ນເປັນຄົນດີ. ແຕ່ຫຼັງຈາກທີ່ອູມິນຫັນໄດ້ທຳການລວບຮູບໃນເມືອງຂອງແມ່ໆ, ເຂົາກໍໄດ້ຮູ້ວ່າແມ່ໆມີແຟນທີ່ຊື່ເຈຍຮາວ, ແຕ່ທັງສອງກໍກຳລັງຈະແຕ່ງງານກັນ. ກ່ອນທີ່ບໍ່ຈະໄດ້ຍ້ອນຄວາມທົດຊົງຈຳໃຫ້ເຫັນວ່າບໍ່ຂອງແມ່ໆບໍ່ອະນຸຍາດໃຫ້ເຂົາແຕ່ງງານກັບເຈຍຮາວ. ກ່ອນທີ່ເຢັນວັນນັ້ນ, ຊີວິດຂອງແມ່ໆຈະຈົບລົງເພາະໂດນລົດຊົນ. ເພາະມອມອອກທີ່ຄິດໄປແບບນັ້ນ, ເຂົາກໍໄດ້ບອກກັບອູມິງຫັນວ່າ ຖ້າຫຼັງຈາກທີ່ເຂົາໄດ້ເຈີກັບເຈຍຮາວຄົນຮັກ ແລະ ເຂົາກໍຄົງຈະບໍ່ມີຫວັງ ແລະ ພໍທີ່ຈະໄປເກີດ. ແຕ່ອູມິງຫັນກໍໄດ້ບອກວ່າ ເຂົານັ້ນຊ່ວຍແມ່ໆໄປຕັ້ງເຢວກ, ຢ່າລືມສັນຍາທີ່ຈະຊ່ວຍໃຫ້ເຂົາໄດ້ກັບໄປປະຈຳການທີ່ສຳນັກງານໃຫຍ່. ສິ່ງທີ່ແມ່ໆບອກວ່າບໍ່ໄດ້ລືມ, ແຕ່ບອກວ່າ ສຳນັກງານໃຫຍ່ຂອງຕຳຫຼວດທີ່ເຂົາຢາກຈະໄປປະຈຳການຢູ່ນັ້ນ ມັນມີແຕ່ເລື່ອງສົກປົກ. ຈາກນັ້ນຜູ້ຍິງທ່ານກໍໄດ້ພາແມ່ໆມາເຈຍຮາວ, ສິ່ງທີ່ກ່ອນທີ່ຈະກົດກິນເລີຍກັບເຈຍຮາວ, ເອົາແມ່ໆບອກອູມິງຫັນຝາກບອກກັບເຈຍຮາວວ່າຢ່າເສົ້າໄປເລີຍ ແລະ ໃຫ້ຫາຄົນທີ່ຈິງໃຈມາດູແລແທນເຂົາໄດ້ແລ້ວ. ແຕ່ທວ່າພໍກົດກິນ ແລະ ປະຕູເປີດອອກ, ກັບເປັນຊາຍຄົນໜຶ່ງທີ່ທັງຄູ່ນັ້ນບໍ່ເຄີຍເຫັນ. ກ່ອນທີ່ແມ່ໆຈະໄດ້ຮູ້ຄວາມຈິງທີ່ວ່າ ຊາຍຄົນດັ່ງກ່າວນັ້ນເປັນແຟນໃໝ່ ຫຼື ແຟນລັບໆ ທີ່ໄດ້ຄົບກັນກັບເຈຍຮາວນານແລ້ວ. ອີກທັງເຈຍຮາວເອງກໍດູຈະບໍ່ໂສກເສົ້າເລື່ອງທີ່ແມ່ໆຕາຍຈາກໄປເລີຍ. ດ້ວຍຄວາມທີ່ແມ່ໆເຫັນແບບນັ້ນ, ເຂົາກໍລອຍລະລອງໜີໄປໃນທັນທີ. ສິ່ງທີ່ອູຍິງທ່ານທີ່ເດີນຕາມອອກມາ, ທັງຄູ່ກໍໄດ້ກ່ຽວກັບບໍ່ຂອງແມ່ໆທີ່ເຂົ້າຢູ່ໜ້າຄອນໂດຂອງເຈຍຮາວໂດຍບັງເອີນ ແລະ ຖາມບໍ່ກໍໄດ້ບອກກັບອູມິງຫັນວ່າ ເຂົາຍັງຫາຄົນທີ່ຂັບລົດຊົນແມ່ໆບໍ່ໄດ້ບໍ່. ສຸດທ້າຍທີ່ເຂົາອາດຈະປິດດີຂອງແມ່ໆຫັງໄດ້ກ່ອນທີ່ບໍ່ນັ້ນຈະຂັບລົດຈາກໄປ. ດອກພາກໍໄດ້ຍ້ອນກັບໄປໃນຄືນທີ່ມາມານັ້ນໂດນລົດຊົນ, ໂດຍຫຼັງຈາກທີ່ມາມາຮູ້ສຶກຜິດຫວັງກັບຄຳຕອບຂອງບໍ່ທີ່ບໍ່ໃຫ້ເຂົາຕ້ອງແຕ່ງງານກັບເຈຍຮາວ, ໝໍກໍເລີ່ມພະຍາຍາມທີ່ຈະໂທຫາເຈຍຮາວ, ແຕ່ເຈຍຮາວກໍບໍ່ຍອມຮັບສາຍ. ສິ່ງນີ້ມັນກໍຍິ່ງເຮັດໃຫ້ມາມາຮູ້ສຶກໂດດດ່ຽວກ່ອນທີ່ຈະເລີ່ມດື່ມຂອງມຶນເມົາ ແລະ ດື່ມໂສສັດສວຍລ້ອງເຮັດໃຫ້ເຂົາຕົວໃນຕອນທີ່ດື່ມຄຳທະເນົາ, ເຂົາກໍໄດ້ໂດນລົດຊົນຈົນຕາຍ. ສິ່ງນີ້ພໍອູມິງຫັນທີ່ໄດ້ຟັງເລື່ອງລາວທີ່ມາມາລາ, ເຂົາກໍໄປລອງຄົ້ນດູໃນຄລິບສະຕໍຣີ IG ຂອງມາມາໃນຕອນທີ່ມາມານັ້ນຈະໂດນລົດຊົນ. ແຕ່ທວ່າໃນຄລິບນັ້ນມັນກໍມອງບໍ່ເຫັນເລກປ້າຍທະບຽນລົດ, ເຫັນແຕ່ທ້ອງຂອງຄົນທີ່ຂັບລົດຊົນເທັນນັ້ນທີ່ໄດ້ເດີນລົດມາດູ ແລະກໍຂັບໜີໄປ. ຈາກນັ້ນອູມິງທ່ານກໍໄດ້ເດີນທາງໄປຍັງທີ່ເກີດເຫດ ກ່ອນທີ່ຈະໄດ້ສຽງຂຶ້ນວ່າ ຖ້າວ່າກົມວົງຈອນຕົງທີ່ມອມອອນເດີນລົດຊົນຈະພັງ, ແຕ່ໃນສະດຸກນີ້ລົດຍົນທີ່ຂັບໄປມາກໍຕິດກົງກັນທັງນັ້ນ. ຜ່ອນຄິດໄປແບບນັ້ນ, ອູເນັງກໍໄດ້ອອກຕະເວນມອງຫາລົດທີ່ຈອດຢູ່ບໍ່ເລີ່ມກັບໃກ້ຄຽງ, ຊຶ່ງມາມ່າກໍໄດ້ບອກວ່ານອກຈາກເລື່ອງເຈຍເຮົາ ແລະຄະຕິຊົນແລ້ວນີ້ກໍດ້ວຍທີ່ຍັງຄົງເຮັດໃຫ້ເຂົາບໍ່ໄດ້ ແລະກໍໄດ້ຂໍລຳອູໂທມີຫັນຊ່ວຍປິດຄະດີໃຫ້ທີ. ແລ້ວໃນທ້າຍສຸດອູມິງຫັນກໍໄດ້ຄລິບຈາກລົດຄັນໜຶ່ງທີ່ຈອດຢູ່ບໍ່ເລີ່ມທີ່ມາມ່ອນນັ້ນໂດນລົດຊົນ, ເຊິ່ງພອງທັງສອງໄດ້ເປີດດູ, ມັນກໍຍັງຄົບມອງບໍ່ເຫັນອາໄລດອຍ, ແຕ່ທວ່າຜູ້ມີຕິ່ງທ່ານກໍໄດ້ສັງເກດເຫັນລົດອີກສອງຄັນທີ່ເຂົາຈອດຢູ່ບໍ່ເລີ່ມໃກ້ກັນ, ເຊິ່ງເຂົານັ້ນກໍຈັບໄດ້ວ່າລົດຊິ່ງໜຶ່ງຄັນໃນນັ້ນມັນເປັນລົດຂອງຜູ້ຕ້ອງຫາທີ່ຂ້າສິ່ງຜິດກົມ ທີ່ເຂົານັ້ນເຄຍຂັບໄລ່ຕາມມາແລ້ວ, ແຕ່ທວ່າບໍ່ອູມິນຫັນໄປຕາມເຈົ້າຂອງລົດທີ່ເຄຍເປັນຜູ້ຕ້ອງຫາທີ່ໃນຕອນນີ້ກໍໄດ້ຖືກກັກຂັງແຊ່ເອົາໄວ້, ກໍປາກົດວ່າຜູ້ຕ້ອງຫາຄົນນັ້ນກໍໄດ້ສິ້ນຊີບໄປແລ້ວ, ເພາະກໍດັນໄປປາກດີໃນຄຸກຈົນຖືກກະทืບຕາຍຊາງ, ແລະຖ້າວ່າຜູ້ຕ້ອງຫານັ້ນຈະກາຍໄປເປັນຜີ, ແຕ່ຜີກໍບໍ່ສາມາດສື່ສານກັນເອງໄດ້. ແລະຖ້າຈະເປັນແບບນັ້ນ, ທັງຄູ່ກໍຍັງເຫຼືອລົດອີກສອງຄັນທີ່ເຂົານັ້ນຈອດຢູ່ຂໍກັນ, ແລະພອງທັງສອງໄປຕາມດູເຈົ້າຂອງລົດຄັນທີສອງ ກໍດູເໝືອວ່າຊາຍເຈົ້າຂອງລົດຈະມີສ່ວນພວງກັບບໍ່ຜິດກົມລາຍໃຫຍ່ທີ່ທາງຕຳຫຼວດນັ້ນກຳລັງຕາມຈັບອີກດ້ວຍ. ມັນຈຶ່ງເຮັດໃຫ້ການເຂົ້າໄປສື່ສານຍາກໄປກວ່າເດີມ, ເພາະເຂົາກົວວ່າເຈົ້າຂອງລົດໜ້າຈະລົບຄລິບໜ້າລົດໄປ. ແຕ່ແລ້ວການເຈລາກໍບໍ່ເປັນຜົນ, ທັງຄູ່ກໍໄດ້ແຕ່ຕາມຟ້າດູເຈົ້າຂອງລົດຄັນທີສອງຢູ່ບໍ່ຫ່າງ. ກະທັ່ງອູມິງຫັນໄດ້ເຈີເຂົ້າກັບລິນຊື່ຊິງ ທີ່ເອນັ້ນກໍກຳລັງຕາມຄະດີຂອງເຈຍວິມາລື ກໍຄືຈະເຈົ້າຂອງລົດຄັນທີສອງມີຢູ່, ຊຶ່ງອູມິງຫັນກໍໄດ້ບອກກັບເອນັ້ນວ່າເຂົາມາຕາມຄະດີຊົນແລ້ວນີ້ໃຫ້ເພື່ອນ, ແຕ່ເອນກໍໄດ້ບອກວ່າຄະດີຂອງເຂົານັ້ນມັນປິດໄປແລ້ວ. ບໍ່ເຊິ່ງເຮັດ, ແຕ່ອູມິງຫັນກໍຍັງຄົງຢືນຢັນວ່າເຂົາຈະຕາມຫາຄົນຜິດມາລົງໂທດໃຫ້ໄດ້ ແລະຄົນສອງຜີໜຶ່ງກໍໄດ້ຂັບຕາມລົດຂອງເຈຍມາໄປ, ແຖມກໍຍັງເກືອບຈະໂດນຈັບໄດ້. ດູຈາກຄຳລະບຽບຜິດທີ່ອູຮິນຫັນໄດ້ມາ, ທາງຜູ້ບັງຄັບບັນຊາກໍໄດ້ບອກໃຫ້ເຂົ້າຮ່ວມພາລະກິດກັບລິນຊື່ຊິງ ເພື່ອຫາຫຼັກຖານມາຈັບລິນເຊົາຢວນ ເພາະຄຳສິ່ງຜິດກົມລາຍໃຫຍ່. ຊຶ່ງຖ້າຫາກວ່າພາລະກິດສຳເລັດ, ອູມິງຫັນກໍຈະໄດ້ກັບມາປະຈຳການທີ່ສຳນັກງານໃຫຍ່ຕາມເດີມ. ແຕ່ທວ່າພາລະກິດຄັ້ງນີ້ກໍບໍ່ສຳເລັດ, ແຖມຍັງລົກບໍ່ເປັນທ່າ, ເພາະວ່າທາງລິນເຊົາຢວນຢູ່ໆກໍໃຫ້ຕົວທັນ, ເໝືອນກັບວ່ານີ້ນອນໝັ້ນໄສ້ໃນອົງການຂອງຕຳຫຼວດທີ່ຄອຍລາຍງານໃຫ້ກັບລິນເຊົາຢວນຢູ່. ແຕ່ໃນເຢັນວັນນັ້ນກໍມີເສຍເປົ່າເລີຍທີດຽວ, ເພາະວ່າອູໜຶ່ງທ່ານກໍຍັງໄດ້ຄລິບຈາກໜ້າລົດຂອງເສຍອອກມາ, ເຊິ່ງມັນກໍເຮັດໃຫ້ອູມອງທ່ານກັບມາມ່າໄດ້ຮູ້ວ່າຄົນທີ່ຂັບລົດຊົນມາມ່າຈົນຕາຍນັ້ນກໍຄືຄົນດຽວກັນກັບພໍ່ຄຳສິ່ງຜິດກົມລາຍໃຫຍ່ ຫຼືກໍຄືລິນເຊົາຢວນນັ້ນເອງ. ຈາກນັ້ນຜູ້ຍິງທ່ານກໍໄດ້ນຳຄລິບນັ້ນໄປໃຫ້ກັບລິນຊື່ຊິງ ຈົນເອນັ້ນຄິດວ່າຄົນນັ້ນແອບມີສາຍຢູ່ກັບພວກຄ້າສິ່ງຜິດກົດ ແລະສິ່ງທີ່ເຂົາກໍໄດ້ບອກກັບເອໃຫ້ນຳຄລິບນັ້ນໄປຈັບລິນເຊົາຢວນໃນຂໍ້ຫາຊົນ ແລະທີ່ອູມິງຫັນນຳຄລິບນີ້ມາໃຫ້ເອກໍເພາະວ່າເຂົານັ້ນຄິດເຫັນໃຈທີ່ລິນຊື່ຊິງນັ້ນມັກຈະໂດນນິນທາເລື່ອງທີ່ເອນັ້ນບໍ່ເຄຍມີຜົນງານເໝືອນກັບພວກຜູ້ຊາຍ. ແລ້ວຫຼັງຈາກນັ້ນທາງຜູ້ກອງກໍໄດ້ລະດົມຕຳຫຼວດພໍມັກກັບອູຍິງຫັນອອກໄປຕາມຈັບລິນເຊົາຢວນໃນທັນທີ. ແຕ່ທວ່າໃນຄາວນີ້ລິນເຊົາຢວນນັ້ນກໍຍັງໄຫວຕົວທັນ ແລະກໍຫາຍໄປໄດ້ອີກ. ສິ່ງນັ້ນກໍເປັນສິ່ງທີ່ຢືນຢັນໄດ້ວ່າໃນທີມຂອງຕຳຫຼວດນັ້ນມີນອນບໍ່ທາຍ. ແຕ່ໃນເມື່ອຈັບມືໃຜດົງບໍ່ໄດ້, ອູມິງຫັນກໍຕ້ອງກັບໄປປະຈຳການຢູ່ທີ່ໂຮງພັກຕາມເດີມ. ອີກທັງເມື່ອອູມິງຫັນຕ້ອງທຳງານຜິດເຖິງສອງຄັ້ງ, ເຂົາກໍໄດ້ທ້າວລະຫຼອດກັບມາມ່າໂທສະດອດກັບຄວາມຜິດທີ່ກັນມາຈົນອູມິງຫັນພູດແທງໃຈດຳຂອງມາວ່າ ຖ້າໃຫ້ມາມ່າແກ້ເລື່ອງບໍ່ກັບແຟນແກໄດ້ປານນີ້ກໍຄົງຈະໄປເກີດແລ້ວ. ແຕ່ນັ້ນຍັງບໍ່ພໍ, ອູມິງຫັນກໍຍັງນຳປ້າຍໜ້າສົບຂອງມາມ່າເອກະເພີບໃຫ້ກັບເຈຍຮາວ ຈົນມັນທຳໃຫ້ມາມໍໄດ້ຮູ້ຄວາມຈິງວ່າແທ້ຈິງແລ້ວເຈຍຮາວບໍ່ຢາກແຕ່ງງານກັບເຂົາ. ເລື່ອງວ່າໃນຖອນກັນມາມໍກໍໄດ້ເອົາແຕ່ງງານ, ເຂົາກໍໄລ່ລົງໄປງັນໆ ໂດຍທີ່ບໍ່ຮູ້ວ່າມາມໍນັ້ນຄິດຈະຈິງຈັງ ແລະກໍຍັງຢ້ຳວ່າເຂົາບໍ່ເຄຍຢາກຈະແຕ່ງງານກັບມາມ່າເລຍ. ສິ່ງທີ່ອູມິງຫັນໄດ້ຍິນແບບນັ້ນ, ເຂົາກໍເລີ່ມມີນ້ຳຫູແທນ. ມາມ່າກໍຈະຕໍ່ຍ້ອນໜ້າເຈຍຮາວ ພໍມັດກັບຖ້າບໍ່ຮັກໃຫ້ມາມ່າແລ້ວ ທຳໄມບໍ່ບອກ ແລະມາມ່າກໍໄດ້ເຂົ້າໄປຫາ ອາກະເພີບໃສ່ໄວ້ ແລະ ກໍໄດ້ຝາກຖາມກັບເຈຍຫາວວ່າ ເຂົານັ້ນທຳໄອບິດ ຫຼື ຍັງທຳອອກບໍ່ດີພໍ, ຊຶ່ງເຈຍຫາວກໍໄດ້ບອກວ່າມາມານັ້ນດີເກີນໄປສຳລັບເຂົາ, ອີກທັງກໍຍັງບອກວ່າກ່ອນນັ້ນກໍຂອງມາມໍກໍມາຫາເຂົາທີໜຶ່ງ ແລະ ພໍມາມໍທີ່ໄດ້ຮູ້ຄວາມຈິງທຸກຢ່າງ ເຂົາກໍໄດ້ມານັ່ງເສົ້າຢູ່ທີ່ລິມນ້ຳກໍເທີອູມິງ. ທ່ານຈະໄດ້ເຂົ້າໄປນັ່ງຂ້າງໆ ແລະ ພະຍາຍາມສ່ຽງປລອບໃຈໂດຍທີ່ຖາມກັບມາມາວ່າ ເທີຈະຢາກແຕ່ງງານກັບເຈຍຫາວ ເພາະເຂົາກໍມາບອກຢູ່ແລ້ວ ຄົນແບບນັ້ນມອງມາຈາກດາວອັງກະລູດກໍຮູ້ວ່າເປັນຄົນເຮຍ ແລະ ໄອ້ມາມາຄົນທີ່ບອກວ່າໃນຕອນທີ່ເຂົາຄົບກັນ ເຈຍຫາວກໍຍັງຄົງສະແດງວ່າມີຄວາມສຸກ ແລະ ພໍເມື່ອກົບກົດສົມລັດສະໝອງຂຶ້ນມາ ມັນກໍທຳໃຫ້ໄອ້ມາມານັ້ນມີຫວັງວ່າຈະໄດ້ຢູ່ກັບເຈຍຫາວໄປ. ແຕ່ກໍເມື່ອກະຈີເຈຍຫາວພູດນັ້ນແລ້ວວ່າ ກໍຄົງມີແຕ່ເຂົາທີ່ຢາກຈະແຕ່ງງານຢູ່ເພິ່ງຝ່າຍດຽວ, ສິ່ງທີ່ຈິງແລ້ວເຂົາກໍເພິ່ງຕ້ອງການສິ່ງທີ່ທຳມະຊາດມັກມາ. ເຂົາກໍໃຄ່ຕ້ອງການໃຜສັກຄົນທີ່ຈະໃຊ້ຊີວິດຮ່ວມກັນ ແລະ ດູແລກັນໄປຈົນແກ່ເຖົ້າ ແລະ ຖ້າຫາກຄົນໃດທີ່ກຳລັງໃກ້ຈະຕາຍ, ອີກຄົນໜຶ່ງກໍຈະຄອຍຢູ່ຄຽງຂ້ອງເຊມອຍ ແລະ ຖ້າເຂົາມີໃຜສັກຄົນທີ່ເຂົາພໍຈະເຊື່ອໃຈໄດ້ຈິງ ແລະ ຄົນຄົນນັ້ນກໍຈະເຊື່ອໃຈເຂົາໄດ້ເຊັ່ນກັນ, ເຂົາກໍຄົງຈະພໍໃຈແລ້ວ ແລະ ຖ້ານີ້ເປັນຄວາມປະທານຄວາມຕາຍຂອງຈິງໆ, ມັນກໍຄົງບໍ່ມີວັນເປັນຈິງໄດ້ແນ່ໆ. ແລ້ວມາມາກໍໄດ້ເອີ່ຍຄຳວ່າລາກ່ອນ ກ່ອນທີ່ຮ່າງຂອງເຂົາຈະລ່ອງລອຍຂຶ້ນໄປບົນຟ້າໄກ. ແລ້ວພາກກໍໄດ້ກັບມາຍັນເຊົ້າວັນຖັດມາທີ່ບ້ານຂອງອຸງຮັນ ທີ່ກໍດູເໝືອນວ່າໃນຕອນນີ້ແມ່ນມາມາກໍຄົງຈະໄປເກີດແລ້ວ. ຈາກນັ້ນອູມິງທ່ານກໍໄດ້ໄປທຳງານທີ່ໂຮງພັກຢ່າງມີຄວາມສຸກ. ກະທັ່ງໃນເຢັນວັນດຽວກັນ, ທາງຜູ້ກອງກໍໄດ້ຮັບສາຍແຮງງານກ່ຽວກັບລິນເຊຍຫວຽນ ກ່ອນຈະໄດ້ຕັດພາບມາທາງອູອີກຄັນທີ່ກຳລັງຮູ້ສຶກວ່າມີອະໄລປະປະປັດໃນບ້ານ ແລະ ພໍເຂົ້າໄປສຳຫຼວດດູ ເຂົາກໍໄດ້ເຈີກັບຮິມາມາອີກຄັ້ງ ໂດຍການກັບມາຂອງຮິມາມານີ້ກໍເພື່ອຈະກັບມາບອກເບັດຊາກ່ຽວກັບລິນເຊຍຫວຽນທີ່ກຳລັງຈະຫຼົບໜີໄປທາງທ່າເຮືອສອງ, ອີກທັງກໍຍັງບອກວ່າຜູ້ກອງນັ້ນລັບທີ່ເປັນນອນຮ້ອນໃສ່ຊະເອງ. ສິ່ງທີ່ພໍຮູ້ແບບນັ້ນ ອູມິງທ່ານກໍໄດ້ບຶ້ງລົດຂັບໄປຍັງທ່າເຮືອສອງໃນທັນທີ. ສິ່ງທີ່ກ່ອນນັ້ນມອບບອກກໍບໍ່ມີການແກ້ງອາມທຳເປັນໄປເກີດແທ້ ແລະ ພໍອູມິງຫັນໄປເຖິງທ່າເຮືອສອງ, ທາງຕຳຫຼວດທີ່ໄປເຖິງກ່ອນໜ້າກໍໄດ້ມີການຍິງປະທັດກັບລູກນ້ອງຂອງຍິງເຊຍຫວຽນ ກ່ອນທີ່ທາງຜູ້ກອງຈະໄດ້ແອບເຂົ້າໄປດ້ານໃນ. ສິ່ງທີ່ພໍອຸງໜຶ່ງຂັ້ນຕາມເຂົ້າໄປ, ເຂົາກໍໄດ້ໃຊ້ປືນຈີ້ຜູ້ກອງ ແລະ ບອກວ່າເຂົານັ້ນຮູ້ແລ້ວວ່າຜູ້ກອງນັ້ນເປັນໜອນບອດໄທ, ແຕ່ທວ່າມັນກໍເກີດຄວາມຜິດພາດ ເພາະວ່າຂໍ້ມູນທີ່ຜູ້ກອງນັ້ນໄດ້ມາກໍ ແລະ ຈາກລິນຊື່ຊິງ ແລະ ໄມ່ນານກໍໄດ້ປາກົດວ່າແທ້ຈິງແລ້ວລິນຊື່ຊິງນັ້ນລັບທີ່ເປັນໜອນຮ້ອນໄທ ແລະ ເອກໍໄດ້ເຂົ້າມາຕວບຫຼັງອູຫິງຫັນກັບຜູ້ກອງ ແລະ ໄດ້ຈັບພວກເຂົາທັງຄູ່ໃສ່ກຸນແຈມືເອົາໄວ້ ກ່ອນທີ່ຈະເປີດທາງໃຫ້ລິນເຊຍຫວຽນໜີໄປ. ແຕ່ທວ່າມັນກໍໄດ້ເກີດການແທດຊ້ອນແທນ ເພາະວ່າລິນຊື່ຊິງກໍຄິດທີ່ຈະລວບເອົາເງິນທັງໝົດຂອງລິນເຊຍຫວຽນຕາຍ, ເພາະໃນຄັ້ງອະດີດທີ່ແມ່ຂອງເອຕ້ອງຕາຍ ກໍເປັນເພາະຈາກສິ່ງເສບຕິດທີ່ໄດ້ມາຈາກເຂົາ, ເຊິ່ງເອນັ້ນກໍໄດ້ຄິດແຜນເອົາໄວ້ໝົດແລ້ວ ແລະ ໄດ້ຕັກມີດລົງບົນມື ເພື່ອທີ່ຈະຈູງລິນເຊຍຫວຽນເອົາໄວ້ທີ່ນັ່ງ ກ່ອນທີ່ຈະເອົາເງິນທັງໝົດໜີໄປ. ຈາກນັ້ນລູກນ້ອງຂອງລິນເຊຍຫວຽນກໍໄດ້ເຂົ້າມາຊ່ວຍລິນເຊຍຫວຽນເອົາໄວ້ ກ່ອນທີ່ຈະໄດ້ເດີນອອກມາຈັດການກັບອູລິນທານທີ່ຢູ່ກັບຜູ້ກອງ. ແຕ່ໃນຈັງຫວະທີ່ລິນເຊຍຫວຽນຈະລັນກະບືນ, ມາມາກໍໄດ້ເຂົ້າໄປຊິງຮ່າງຂອງລິນເຊຍຫວຽນ ກ່ອນຈະຊ່ວຍປົດລັອກກຸນແຈມື. ທວ່າໃນຈັງຫວະນັ້ນເອງ ທາງຕຳຫຼວດກໍໄດ້ເຂົ້າມາເຈພອດດີຈົນມັນທຳໃຫ້ເລື່ອງວຸ່ນວາຍໄປໝົດ, ອີກທັງມອບມອບທີ່ຊິງຮ່າງລິນເຊຍຫວຽນຢູ່ ກໍໄດ້ເພລະຮ່າງກາຍປືນໃສ່ລູກນ້ອງຕົວເອງ ແລະ ດ້ວຍຄວາມຕົກໃຈວິນຍານຂອງມອບມາກໍໄດ້ຫຼຸດອອກຈາກຮ່າງລິນເຊຍຫວຽນ, ກໍຈະເກີດການປະທະກັນລະຫວ່າງລູກນ້ອງຂອງລິນເຊຍຫວຽນກັບທາງຕຳຫຼວດ. ສິ່ງທີ່ມີມາມາທີ່ເຂົາຄອຍເຂົ້າຊິນຊ່ວຍອູມິງຫັນຢູ່ຈົນອູໜຶ່ງທ່ານໄດ້ບອກໃຫ້ຢຸດສິ່ງ ເພາະວ່າມັນຈະທຳໃຫ້ດວງວິນຍານນັ້ນແຕກສະຫຼາຍ. ສິ່ງທີ່ພອດດວງວິນຍານຂອງຮິມາມາອ່ອນແຮງ, ມາມາກໍໄດ້ສັງເກດເຫັນວ່າລິນເຊຍຫວຽນນັ້ນກຳລັງເລີຍປືນມາທີ່ອູອີກຫັນ. ແຕ່ທວ່າໃນຈັງຫວະນັ້ນ ມາມາກໍບໍ່ມີແຮງທີ່ຈະເຂົ້າໄປຊ່ວຍແລ້ວ, ມັນຈຶ່ງທຳໃຫ້ອູອີກຫັນນັ້ນໂດນຍິງເຂົ້າໄປເຕັມໆ ກ່ອນທີ່ລິນເຊຍຫວຽນກໍໄດ້ຖືກຜູ້ກອງວິສາມັນຍິງຕາຍ. ຕາຍແລ້ວ ອູມິງຄັນທີ່ຢູ່ໃນອາກາດລໍແລ ກໍໄດ້ນຳຕົວຂຶ້ນລົດລີບນຳສົ່ງໂຮງພະຍາບານ, ແຕ່ວ່າລະຫວ່າງທາງນັ້ນ ລົດມັນກໍຕິດເຕັມທັນ, ສິ່ງທີ່ຖ້າຫາກອູ່ໜຶ່ງຄັນບໍ່ໄດ້ຜ່າສູນອອກໂດຍໄວ ມີຫວັງເຂົາຄົງຈະຕາຍຕາມຫິມາມາໄປອີກຄົນ. ໂດຍລະຫວ່າງນັ້ນ ມອບມອບກໍຄອຍເປັນຫວັງຢູ່ຂ້າງຂໍ້ມູນທີ່ກຳລັງອ່ອນແຮງ, ແຕ່ພໍຫິມາມາທີ່ເຫັນທ່າຈະບໍ່ດີ ເພາະສັນຍາສີພອງຂອງອູມິງຫັນໄດ້ດັບລົດລົງຕໍ່ໜ້າ. ກຽດກໍເລີຍສິ່ງທີ່ຈະໃຊ້ພະລັງວິນຍານທີ່ເຫຼືອພຸ່ງອອກໄປ ສຽງຄົນຂັບລົດທຸກຄົນທີ່ຈອດຂວາງທາງໄປໂຮງພະຍາບານຂອງອູ່ຫິນຫັນ ໂດຍໄດ້ຂັບເລີຍອອກໄປດ້ານຂໍ້ມູນໃຫ້ໝົດ ເພື່ອເປີດເສັ້ນທາງໃຫ້ລົດພະຍາບານທີ່ມີອູ່ຫິນຫັນຢູ່ໄປເຖິງມືມອບເມື່ອໄດ້ໄວທີ່ສຸດ ຈົນແລ້ວຈົນລົດອູ່ມິງຫັນກໍລອດຕາຍມາໄດ້. ແຕ່ພໍເຂົານັ້ນລືມຕາຂຶ້ນມາ ເຄຍກໍໄດ້ເຫັນຂ່າວໃນທີວີກ່ຽວກັບເຫດການແປກປະຫຼາດທີ່ຄົນຂັບລົດບົນທ້ອງກັນທັງໝົດຕ່າງກໍພໍໃຈເລີຍເປີດທາງໃຫ້ກັບລົດພະຍາບານ, ໂດຍວ່າກັນວ່າຄົນຂັບລົດທຸກຄົນໝົດສະຕິໄປໃນຊ່ວງເວລານັ້ນ ກ່ອນທີ່ອູ່ມິງຫັນຈະໄດ້ເຈເຂົ້າກັບຮ່າງວິນຍານຂອງຫິມາທີ່ໃນຕອນນີ້ກໍໃກ້ຈະແຕກສະຫຼາຍເຕັມທີ່. ພໍອູ່ມິງທ່ານທີ່ໄດ້ເຫັນແບບນັ້ນ ເຄຍກໍພະຍາຍາມທີ່ຈະໄປຈຸດທູບໃຫ້ກັບມາມາ, ແຕ່ມາມາກໍໄດ້ບອກວ່າມັນບໍ່ທັນແລ້ວ ລະບອກໃຫ້ເຄຍລົດພັກຜ່ອນຈະດີກວ່າ. ແລະໃນຈັງຫວະນັ້ນ ພໍ່ຂອງມອບຫິມາກໍໄດ້ເຂົ້າມາຢ້ຽມ ເພາະທາງຜູ້ກອງໄດ້ໂທໄປບອກເຄຍວ່າຈັບຄົນທີ່ຂັບລົດຊົນມາມາໄດ້ແລ້ວ. ອີກທັງອູ່ມິນຫັນກໍຍັງໂດນຍິງ, ເຄຍຈຶ່ງໄດ້ເຂົ້າມາຢ້ຽມ. ພໍ່ໄດ້ບອກຂອບໃຈມອບທີ່ເຄຍໄດ້ທວງຄວາມຍຸຕິທຳໃຫ້ກັບມາມາ ແລະຫວັງວ່າໃນຕອນນີ້ມາມານັ້ນກໍຄົງຈະຂອບໃຈສະຫວັນ. ພໍອູ່ມິງທ່ານໄດ້ຍິນແບບນັ້ນ ເຄຍກໍໄດ້ບອກກັບພໍ່ວ່າເຄຍຮູ້ວ່າພໍ່ທ່ານທີ່ທະເລກັບມາມາເລື່ອງເຈຍເຮອານັກມາກ, ແຕ່ຫຼັງຈາກທີ່ມອບມາຖືກສົ່ງໂຮງພະຍາບານ ແລະຕາຍຈາກໄປ, ພໍ່ກໍເລີຍບໍ່ມີໂອກາດທີ່ຈະໄດ້ຄຸຍກັບມອບມາເປັນຄັ້ງສຸດທ້າຍ ກ່ອນຈະໄດ້ຖາມກັບພໍ່ວ່າ ຖ້າພໍ່ມີໂອກາດທີ່ຈະໄດ້ຄຸຍກັບມອບມາເປັນຄັ້ງສຸດທ້າຍ, ພໍ່ມັນຢາກຈະສຽງອະໄພກັບມາມາ. ພໍ່ກໍຢາກຈະບອກວ່າພໍ່ຂໍໂທດ, ເພາະພໍ່ກໍຮູ້ມານານແລ້ວວ່າເປັນຄົນທີ່ທຳໃຫ້ລູກຕ້ອງຕາຍ, ເພາະກ່ອນນັ້ນ ເພາະເຄຍບໍ່ມັກຈະເຫັນມາຫິມາຮັກຊອບຜູ້ຊາຍ, ແຕ່ທີ່ພໍ່ບໍ່ຢາກຈະໃຫ້ຫິມາມານັ້ນແຕ່ງງານກັບເຈຍຮາວ, ເພາະກ່ອນທີ່ມາມານັ້ນຈະຂໍແຕ່ງງານກັບເຈຍຮາວ, ພໍ່ກໍໄດ້ເປັນຄົນທີ່ເຫັນວ່າເຈຍຮາວນັ້ນນອກໃຈຫິມາມາຢູ່ກັບຊາຍອື່ນ. ແລະໃນວັນນັ້ນພໍ່ກໍໜ້າຈະສຽງດີໆກັບມາຫິມາ, ແຕ່ພໍ່ກໍບໍ່ສາມາດບອກເລື່ອງຂອງເຈຍຮາວໄດ້. ແລ້ວດວງວິນຍານຂອງຫິມາຫິມາທີ່ໄດ້ຍິນກໍມີນ້ຳຕາລິນໄຫຼອອກມາ. ແຕ່ໃນວັນທີ່ອູ່ໜຶ່ງຫັນເຫັນພໍ່ຢູ່ທີ່ໜ້າຄອນໂດຂອງເຈຍຮາວ, ໃນວັນນັ້ນພໍ່ກໍແຄ່ຈະໄປຖາມເລື່ອງລະຫັດລົດລັອກມືຖືຂອງຫິມາຫິມາເທົ່ານັ້ນແລ້ວ. ກ່ອນຈະບອກວ່າຖ້າຫິມາມາໄດ້ມາເຈອູ່ມິງທ່ານໃນຕອນທີ່ຍັງມີຊີວິດຢູ່ ເຄຍກໍຄົງຈະມີຄວາມສຸກຫຼາຍໆ. ແລະອູ່ຫິນຫັນກໍໄດ້ຖາມກັບພໍ່ວ່າ ທ່ານ ໃນຕອນນີ້ພໍ່ຈະມານັ່ງໃນທີ່ນັ່ງຂອງພໍ່ຈຳບົວຫຼືບໍ່? ສິ່ງທີ່ພໍ່ກໍຕອບວ່າ ແນ່ນອນ, ພໍ່ຕ້ອງໄປຮ່ວມງານແນ່ໆ. ສິ່ງນັ້ນມັນກໍເປັນການປົດລັອກປຳຂອງຫິມາມາກັບພໍ່ກັບທຸກສິ່ງທຸກຢ່າງທີ່ຜ່ານມາ. ໂດຍຫິມາມາກໍໄດ້ຝາກກັບອູ່ຫິນຫັນ ເພື່ອບອກກັບພໍ່ວ່າ ເຄຍຂອບໃຈມອບທີ່ທຳໃຫ້ເຄຍຮູ້ວ່າຄວາມຮັກທີ່ບໍ່ມີເງື່ອນໄຂນັ້ນເປັນຢ່າງໃດ. ຖ້າຊາດໜ້ານັ້ນມີຈິງ, ເຄຍກໍຢາກຈະເກີດເປັນລູກຂອງພໍ່ອີກ. ເພາະພໍ່ທີ່ໄດ້ຍິນແບບນັ້ນ, ພໍ່ກໍໄດ້ຜູກຄອກອູ່ຫິນຫັນ, ໂດຍທັງຄົນສອງພີ່ໜຶ່ງກໍຕ່າງພາກັນຮ້ອງໄຫ້ຢ່າງໜັກ. ແລ້ວໃນຈັງຫວະນັ້ນ, ຮ່າງຂອງຫິມາມາກໍໄດ້ກັບຄືນສູ່ປົກກະຕິ, ເພາະວ່າໃນຕອນນີ້ເຄຍນັ້ນສາມາດທີ່ຈະໄປເກີດໄດ້ແລ້ວ. ກ່ອນທີ່ອູ່ມິງຫັນຈະໄດ້ເອ່ຍຄຳລາວ່າ ໄປສູ່ສຸກຕິນະ ແລະຫິມາມາກໍໄດ້ພະຍັກໜ້າຕອບຮັບ ກ່ອນທີ່ຮ່າງວິນຍານຈະຄ່ອຍໆສະຫຼາຍ ແລະຫາຍໄປ. ແລ້ວເຫດການຕ່າງໆທີ່ຜ່ານມາລະຫວ່າງອູ່ມິງຫັນກັບມາຫິມາ ມັນກໍໄດ້ເປີດຄວາມຄິດ ແລະທັດສະນະທີ່ອູ່ມິງຫັນເຄີຍມີຕໍ່ LGBTQ+ ໄປຢ່າງສິ້ນເຊີງ ແລະອູ່ມິງຫັນກໍໄດ້ກາຍໄປເປັນຫຼານມາຢ່າງແທ້ທູ ແລະນາງກໍໄດ້ເຈັບລົງ. ເປັນຫຍັງໄກກັນບໍ່ຄັບຄັບ Marry My ເດສະພອດດີ ແຕ່ງງານກັບຜີ ສຳລັບແອບ ແອບຄິດວ່າເປັນໜັງຜີທີ່ແສນດຣາມາຄອມເມດີໄດ້ຢ່າງດີເລື່ອງໜຶ່ງ ເຖິງແມ່ນວ່າຈະບໍ່ເປັນຜີທີ່ອອກມາຫຼອກຫຼອນຢ່າງໜັກລວດ ແຕ່ມັນກໍເທີສຳເນົາໃຫ້ເກີດຄວາມອບອຸ່ນຫົວໃຈຢ່າງບອກບໍ່ຖືກ ອີກທັງເນື້ອຫາຂອງໜັງກໍຍັງເທີສຳເນົາໃຫ້ຮູ້ສຶກເປີ້ນໃຈກັບຄຳວ່າ LGBTQ+ ແລະເພື່ອນໆລະຄິດເຊັ່ນກັນຫຍັງໄກບໍ່ ກໍຢ່າລືມຄອມເມັນຕໍ່ມາພູດຄຸຍກັນນະຄັບ. ໄຟດຽວທີ່ທຳໃຫ້ເຮົາທຳງານແມ່ນ Financial ແລະ ກໍຂໍໃຫ້ຈົ່ງຈຳເອົາໄວ້ວ່າບໍ່ມີອັນໃດທີ່ເຮົາທຳໄດ້ສະປອດໜຶ່ງເກົ້າສອງສາມ ວັນນີ້ກໍຕ້ອງຂໍຕົວລາກັນໄປກ່ອນ ແລະ ເຈີກັນໃໝ່ຄລິບໜ້າ. ສຳລັບວັນນີ້ ສະຫວັດດີ ສຳດີຄັບ.